ທ່ານຊູຊົກ. ແມ່ນອີ່ຫຼີ. ສະບາຍດີ ຕອນນີ້ພວກເຮົາຢູ່ໂຮງຮຽນນິລະດາ ຕຶກປະຖົມຈອມມະນີ. ຮຽນຜູ້ນຳທຸກໂຮງ ແລ້ວກະຄຸນຄູທຸກໂຮງຮຽນທີ່ຢູ່ແຂວງຈັນທະບູລີ. ຂ້າພະເຈົ້ານຳທີມຄຸນຄູເມືອງປາກມາຊ່ອຍອ້າຍສັນຍາ. ມື້ນີ້ມາພໍ້ບັນຍາກາດທີ່ຄືຈັ່ງບ້ານເຈົ້າຂອງ ຄືຈັ່ງເຮືອນເຈົ້າຂອງ ຮູ້ສຶກອົບອຸ່ນ ແລ້ວກະຄິດວ່າຄັ້ງນີ້ແມ້ຈະເປັນ ເຖິງວ່າມັນຊິເປັນເທື່ອແລກ ແຕ່ວ່າຄິດວ່າຕ້ອງມີເທື່ອທີສອງ ທີສາມເນາະ ແມ່ນບໍ່? ນາຍທະນະບັດ ກອງແກ້ວ ເປັນຄູສອນຄອມພິວເຕີຄັບ ຢູ່ໂຮງຮຽນບ້ານເມືອງປາກ. ຂ້າພະເຈົ້າຊື່ນາງສາວ ມົນທາທິບ ຫຼາທອງ ສອນວິຊາພາສາໄທ ໂຮງຮຽນບ້ານເມືອງປາກ. ຫຼ່ຽມ ຫຼ່ຽມ ແລະ ກົມ ແລະ ກົມ ແລະ ຫຼ່ຽມ ແລະ ແລະ ຄືແລະ ແລະ ຄືແລະ ຊົງສືບສານຮັກສາຕໍ່ຍອດເພື່ອປວງປະຊາ ດ້ວຍໂຄກໜອງນາແຫ່ງນ້ຳໃຈ ແລະ ຄວາມສຸກ ປັດເປົ່າຄວາມທຸກ ສົ່ງເສີມດ້ານການສຶກສາ ມຸ່ງໝັ້ນຕັ້ງໃຈ ດ້ວຍຄວາມຮັກ ດ້ວຍແຮງສັດທາ ຮ່ວມກັນພັດທະນາ ຂ້າສືບສານປະນິທານຄວາມດີ ກະເສດ ທີ່ຈິງໄດ້ຫຼາຍເນາະ ທຸກຢ່າງທີ່ເພິ່ນໃຫ້ມາ ເຮົາສາມາດເອົາໄປໃຊ້ກັບທຸກວິຊາຂອງການຮຽນເລີຍເນາະ ບໍ່ວ່າຊິເປັນຄະນິດສາດ ຄະນິດສາດສັ່ງເມື່ອກີ້ນີ້ເດ້ ມີຈັກກຣາມ ຈັກກຣາມເນາະ ແລ້ວກໍຕໍ່ມາກໍຈະເປັນກ່ຽວກັບການຮັກສາແບບພື້ນບ້ານເນາະ ຖ້າພາສາລາວກໍເອີ້ນວ່າຮັກສາແບບພື້ນບ້ານ ບ້ານເຮົາເອີ້ນສະໝຸນໄພ. ມີຄວາມສາມັກຄີ ມີຄວາມຮູ້ສຶກຢ່າງໜຶ່ງກໍຄື ສິ່ງທີ່ໄດ້ຮຽນມາ ເຮົາສາມາດໄປປະຍຸກໃຊ້ເນາະ ຢູ່ໃນຫ້ອງຮຽນ ສາມາດໄປຈັດເຂົ້າຢູ່ໃນການຮຽນການສອນ ເພື່ອທີ່ສອນນັກຮຽນຕື່ມເນາະ ຢູ່ໃນ ຢາກຝາກອ້າຍນ້ອງທີ່ມາສອນບົດຮຽນໃໝ່ໆນີ້ເດີ ອັນນີ້ເວົ້າຈາກໃຈຂອງກຸ່ມນີ້ເນາະ ກຸ່ມອື່ນກໍຊິຄືກັນ ຂໍຂອບໃຈ. ຕົນໄດ້ດ້ວຍໃຈໄມ່ທໍ້ ສານພູມປັນຍາພັດທະນາທຸກຢ່າງພຽງພໍ. ສະບາຍດີ ຂ້າພະເຈົ້າເນາະ ຊື່ວ່ານາງນິສອນ ອອນນາວົງ ເປັນຄູສອນຢູ່ໂຮງຮຽນໄຊຍາລິນເຈົ້າ. ສະບາຍດີ. ສະບາຍດີ, ຂ້າພະເຈົ້ານາງຄຳຮູ້ ແສງພາວັນ. ນ້ອງເອງຊື່ວ່າມະໂນລັກ ເກດຕາລີ. ໄດ້ຄວາມຮູ້ຫຼາຍຢ່າງ ໄດ້ການນຳໃຊ້ເນາະ ປັບໃຊ້ໃນການຮຽນການສອນໃຫ້ເດັກນ້ອຍຕື່ມ ແບບວ່າຊິໄດ້ມີກິດຈະກຳຫຼາຍຂຶ້ນ ໄດ້ຮຽນຮູ້ຫຼາຍຂຶ້ນ ແບບວ່າຊິໄດ້ພັດທະນາໄປເລື້ອຍໆ ກ້າຄິດ ກ້າສະແດງອອກ ແລ້ວກະມີຄວາມແກ້ບັນຫາໄດ້ດີ. ມື້ນີ້ມານີ້ກະຮູ້ສຶກຕື່ນເຕັ້ນ ແລ້ວກະຮູ້ສຶກຮຽນຮູ້ໄດ້ຫຼາຍຢ່າງ ໂດຍສະເພາະກິດຈະກຳຕ່າງໆ ຕອນນີ້ກະຍັງຕື່ນເຕັ້ນຢູ່. ມັກບໍ່ຈ້ະ? ມັກ. ດີໃຈໄດ້ມີໂອກາດໄດ້ມາ. ຈ້ະ ຂອບຄຸນຫຼາຍໆຈ້າ. ເຮັດລູກປະຄົບເຈົ້າ. ເຊິ່ງວ່າໄດ້ຮຽນຮູ້ກ່ຽວກັບສະໝຸນໄພຫຼາຍໆຢ່າງທີ່ເຮົາເອົາມາເຮັດລູກປະຄົບເຈົ້າ ແລະກໍໄດ້ເຮັດກິດຈະກຳຮ່ວມໝູ່ເປັນກຸ່ມ ຈາກຄົນທີ່ແບບວ່າເຮົາບໍ່ທັນຮູ້ຈັກ ໄດ້ມາຮູ້ຈັກກັນມື້ນີ້ ແລ້ວກະຄູຝຶກທີ່ເຮົາບໍ່ໄດ້ຮູ້ຈັກເທື່ອເນາະ ກະເພິ່ນກໍມາສອນເຮົາ ເຊິ່ງວ່າໄດ້ໃຫ້ເຮົາໄດ້ເຮັດກິດຈະກຳທີ່ແບບມ່ວນຊື່ນຫຼາຍເຈົ້າ. ກ່ຽວກັບ ໂດຍເຈົ້າ ອັນດັບທຳອິດເນາະ ຄືຮູ້ສຶກປະທັບໃຈຄູຝຶກຫຼາຍ ທີ່ແບບວ່າເພິ່ນນຳກິດຈະກຳດີໆມາໃຫ້ຄູເຮົາໄດ້ເຮັດ ແລ້ວກະໄດ້ຄວາມຮູ້ ແລ້ວກະຈະໄດ້ນຳກັບໄປໃຊ້ໃນຊີວິດປະຈຳວັນເຈົ້າ. ແບບ ໂດຍ ມ່ວນຫຼາຍ ແລ້ວກະໄດ້ເຈີຫຼາຍຄົນ ຄູຝຶກ ໂດຍສະເພາະແຮງມາແຕ່ແບບປະເທດໄທ ໄດ້ສິ່ງໃໝ່ໆ ອີ່ຫຍັງຕ່າງໆ ເຮົາໄດ້ຮຽນຮູ້ໂຄດຫຼາຍເລີຍ. ເດີນຕໍ່ດ້ວຍລັກຕາມພໍ່ສອນໄວ້. ຮູ້ຈັກພໍ່ເຮົາບໍ່? ພໍ່ເຮົາບອກວ່າ ເພິ່ງຕົນໄດ້ດ້ວຍໃຈໄມ່ທໍ້ ສານພູມປັນຍາພັດທະນາທຸກຢ່າງພຽງພໍ. ສພທ ສ້າງອາລະຍະຊົນ ຄົນດີຂອງແຜ່ນດິນໄທ. ໃສ່ລະຫັດ ສາມັກຄີຄືພະລັງ ຄ້ຳຈຸນແຜ່ນດິນ ສາມ